ଦୁନିଆଟା ଏ ଦୁନିଆଟା ଗୋଟେ ସ୍ୱାର୍ଥପର ଗନ୍ତା ସ୍ୱର୍ଗର ଦେବତା ମାନେ ମଧ୍ୟ ଗୋଟେ ଗୋଟେ ଗର୍ବ ଅହଙ୍କାରୀ ଠାକୁର ଯିଏ ଯାହା ଗର୍ବରେ ନିବେଶିତ ହୋଇ ଭୁଲି ଯାଆନ୍ତି ଧର୍ମ ଅଧର୍ମ କିନ୍ତୁ ମୁଁ ଦେବ ଦେବ ମହାଦେବ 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 ନାହିଁ ମନେ ମୋର ଦୟା ମାୟା ମମତା ବନ୍ଧା ବନ୍ଧା ଏ ସଂସାରରେ ମୋହର କିରତି ରହିବ ଯୁଗ ଯୁଗ ଧରି ଓହୋ ଯୁଗ ଯୁଗ ଧରି ନାରାୟଣ ନାରାୟଣ ଶ୍ରୀମାନ ନାରାୟଣ ଦେବର୍ଷି ନାରଦ ପ୍ରଣାମ ପ୍ରଭୁ ଚୁପ୍ କହିପାରିବ ଏ ସ୍ୱର୍ଗ ମର୍ତ୍ତ ପାତାଳ ଏ ତ୍ରିପୁର ମଧ୍ୟରେ ତୁମେ ହେଉଛ ଜଣେ ଭବିଷ୍ୟତ ଜ୍ଞାତା କହିପାରିବ ସେ ପାଷାଣ୍ଡ ପ୍ରହ୍ଲାଦଟା ପିତୃହୀନ ହେବା ପରେ ମୋର ଶକ୍ତିକୁ ପ୍ରଶଂସା କରୁଛି କି ନା ନାରାୟଣ ନାରାୟଣ ଦେବର୍ଷି ନାରଦ ପ୍ରଭୁ ମଣିଷକୁ ବାରମ୍ବାର କହିଲେ ମଧ୍ୟ ସେ କେବେ ନ ଛାଡ଼ିବ ତାର କୁପ୍ରକୃତିକୁ ପ୍ରଭୁ ଦେବର୍ଷି କଥାରେ ଅଛି ମତେ ଯେତେ ମାଠିବୁ ମାଠେ ମୁଁ ସେଇ ଦରପଡ଼ା କାଠେ ଚୁପ୍ କର ଦେବର୍ଷି ସେ ମୂର୍ଖ ପ୍ରହ୍ଲାଦଟା ମାୟା କରି ମାୟା ଧରି ହସ୍ତେ ବିନାଶିଛି ମୋହରି ଭକ୍ତ ହିରଣ୍ୟକଶ୍ୟପ ନ ପାରୁଛି ସେହି ମୋ ଭକ୍ତ ହିରଣ୍ୟକଶ୍ୟପର ମୃତ୍ୟୁର ଯନ୍ତ୍ର ନାରାୟଣ ନାରାୟଣ ଦେବର୍ଷି ପ୍ରଭୁ ନିଜେ ତ ସୃଷ୍ଟିରେ ସୃଷ୍ଟି କରିଛ ସ୍ୱାର୍ଥପରର ଗନ୍ତା ଘର ଆଉ ସେଇ ସ୍ୱାର୍ଥପର ଶିକାର ତ ସମସ୍ତେ ହୋଇବ ନା ଦେବତା ମାନବ ଦାନବ ଆଉ ନାଗ ଲୋକ ମଧ୍ୟ ଏଥିରୁ ବାହାରିବେ କେମିତି ନାରାୟଣ ନାରାୟଣ ନାଇଁ ଦେବର୍ଷି ନା ସେ ମାୟାଧର ବିଷ୍ଣୁଟା ଯୁଗେ ଯୁଗେ ଧରି ନୂଆ ରୂପ ବିନାଶ କରୁଛି ମୋହର ଭକ୍ତଙ୍କୁ ଏ ଧରିତ୍ରୀ ପ୍ରଭୁ ତେବେ କଣ ଆପଣଙ୍କର ଅଧିକାର ରହିବ ନାହିଁ ଏ ସମଗ୍ର ଧରିତ୍ରୀ ବକ୍ଷରେ ନା ନାଇଁ ଦେବର୍ଷି ଦେବ ଦେବ ମହାଦେବ ରହିବ ରହିବ ମୋହର ଭକ୍ତ ରହିବ ମୋହର ଭକ୍ତ মহাকাল খেলি মায়া কাল দেবর্ষি ছেড়ে ত্রিশূলে বেক রহিব রহিব মোহর সংসার ধর্ম করেছে সংসার মধ্যে নাহি দিবসে আলোক ধর্ম করেছে সংসার মধ্যে নাহি দিবসে আলোক হজি যায় সেটা অন্ধার গর্ভরে দেবর্ষি মাঝে বলো থায়ে ঠিক রহিব রহিব দেবতা দানব সমুদ্র মন্থনে হইଥିଲେ একত্রিত
ধারি মায়া খেলে হই নারী রক্ষিলা দেবতা দেখো রহিব রহিব লক্ষ্মী ভুবন দরহিলা বড় একা ভাবে তার সংসার যাকটা দেবশ্রী ব্রজ ধন্যতা বিবেক রহিব রহিব মোহর সংসারে দেখো দেবশ্রী প্রভু মু এথর আসুছি প্রভু ଠିଆ ହୁଅ ଅନ୍ତରରେ ବହି ଯେଉଁ ବାର୍ତ୍ତା ଆସିଥିଲ ବହରି ସମ୍ମୁଖେ ତାହା ବହରି ସମ୍ମୁଖେ ପ୍ରକାଶନ କର ସେ ମାୟା ଧାରି ପରି ମାୟା କରି ଚାଲି ଯାଉଛ ବହରି ସମ୍ମୁଖ ନା ମୋ ଦେବ କର ଦେବ ମହା ମହା হইলে প্রলয় প্রলয় নরহিব তম্ভে হে ধরিত্রী বক্ষ আহো ধরিত্রী বক্ষ নারায়ণ নারায়ণ দেবর্ষে প্রভু আসিଥିଲି ଆପଣଙ୍କୁ ମଙ୍ଗଳ ବାର୍ତ୍ତା ଜଣାଇ ଆଶୀର୍ବାଦ ନେବି ବୋଲି ମୋହରି ମସ୍ତକ କିନ୍ତୁ ଆପଣ ମୋ କଥାରେ ଏକମତ ହେବେ ତ ନାରାୟଣ ନାରାୟଣ ଦେବର୍ଷେ ଦେବେ କୁହ ଦେବର୍ଷେ କେଉଁ ବାର୍ତ୍ତା বহি মথা পাউছ ব্যথা কিবা অভিযোগ শুনিবে তোমার শুণ শুণ হে প্রভু জগত পিতা ঘুরে মো মধ্যা দেবর্ষে শুণ শুণ হে প্রভু জগত পিতা ঘুরে মো মধ্যা
ओ भक्त रहिबे संसारे होई सर्वश्रेष्ठ हो होई सर्वश्रेष्ठ प्रहलाद पुत्र हबै लोचन दत्त त्रिभुवन नाहंती के तार सामर्थ्य ধন্যবাদ দেবর্ষ এই সুসংবাদ ভরাইল মনোমোহর বিষাদ প্রয়োজন হেলে ভৈলোচন দত্তকে শক্তি যোগায় প্রথমে বিহিবি যন্ত্রণা হে দেবতা মণ্ডল কারণ নাহি মনে মোর দয়া মায়া সংসার খেল ও দেবঙ্কর দেব মহাকাল চাহিলে অনর অনর नारायण লাগিব পুଣି ବାଦ লাগিব ହରିହରଙ୍କ ମଧ୍ୟରେ ହଉ ଦେଖିବା କାହାର ହେଉଛି ଜୟ ଆଉ କାହାର ହେଉଛି ବିଜୟ କଳି ଲଗେଇବା ହେଉଛି ଆମର ଜନ୍ମଗତ ଅଭ୍ୟାସ ସେଥିପାଇଁ ପରା ଏ ସମଗ୍ର ଧରିତ୍ରୀ ସମସ୍ତେ କହୁଛନ୍ତି ଏ ହେଉଛି କଳିଆ ନାରଦ କଳି ଲଗେଇବା ହେଉଛି ମୋର ଜନ୍ମଗତ ଅଭ୍ୟାସ ଆଉ କଳି ଲାଗିଗଲା ପରେ ଏ ଦେବର୍ଷି ନାରଦ କହିବ ନାରାୟଣ ନାରାୟଣ ଶ୍ରୀମାନ